भूली गली तुम सहित मोर किसी भी संपर्क नहीं तमे मोर केही नुह किछि नुह ए मना ए मो मुह चाहिलो ए ए एबे जो कथा कहिलो सेटा मो मुंड पर हाथ रखी कहिलो ए मना अरे मो मुंड पर हाथ रखी कह मो मल्हार मारिया को मारिबी तमे मोर केही नुह किछि नुह एइते पर ताले एइ पे तुम दस घर बाड़ी फुल तोड़ी दउथि यार जा देखि मजा एबे भी कंठवाड़े तो ना संगे मोना को जोड़ी की लिखि और तुम आगे कुछ कने मल्हार बाड़ी को बाहर ओ जा कहूची ठीक कहूची हां तो केबे भूल कहूची आज ठीक कहि हम जानि या पछरे किछि गोटे कारण लुचि रहै हम ना से कारण कहम ना ओना से कारण कोन मते कहू कोन भाई एति बाईजी मो मल्हार मारिया को बाण होइली से मो भाई को मारी दबो इबे भाई काली ठारू से मो भाई को उठेई लीची और कोई जी मो न पहुंचली से मो भाई को जीवन मारी दबो ओना तो मल्हार मारिया को चल मो तो सागर जी देखि से कांटेक्ट करी आसिलो नहीं मो तुमको संगरी नहीं परिबिनी से बापा मां को फोन करिथिला और कोई छी मो एका जीवा को मो तुमको संगरी नहीं परिबिनी तबे मते बाध्य करोनी मो एका जीवी मो आसुची जदि मल्हार मारिया घरे मो बड़ी पड़ी गली ताली तुम सहित मोर आउ देखा होबनी आ जदि बच्ची रही ताली केबी ना केबी तुम सहित मोर देखा होबो आ से बड़े बाट भांगी चली जीवनी थोरटी मते पचारिबो मोना तो केमिते अछु न लगती बमाते से सिंदूरा साथे लगती बमाते से सिंदूरा साथे नौवा जन्म परिचनम छानिया से देखिले पितले लगनुआ नुआ तो सतीर भव मोर सबुदिनिया सेई कंकण जो कंकण को से दिन अघोर सारा तीरे मु नहीं आस्तिली आ दुथरे लिखा हिची कुसुम भगिया भगिया कुसुम एई कंकण को भगिया खोजी चलीछि हेले सिए ताकू पाइयोनी ओ टेंशन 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 कोनटा हे गली से को के पर्यंत आसिलानी हेड हासु आ भाई मो पाखरे अछि सरा को हानी पीस पीस कर दे वो पापा को पठे दे ये हां को कोन ना गोटे टोकानो भौणी हाथ धरी बाहर कर बुलुची ए केबे छै ए ताको टिके उठे आलो सरा हिते सब उठे आलो ए सोदर हिते सास मो भौणी धरी बाहर आसु मो भौणी हाथ धरी बाहर कर बुलुची असल कथा कहला बाधी जाउछ हे मो भौणी हाथ धरी काई बुलुची हिरा जाने के भलो भाई तको मैरिज करे जाने सारा जीवन को आउट क्यों नहीं तू प्रेमी को प्रवर्तन ना प्रेम को पकइबू हां से मो छुआर माबो सकाळ संजे मते चा दबो को ए मो भौणी रो चाकर होबार योग्यता तोर अछि ना हां तो घरे कई खण गाड़ी अछि हां ए पचास तो घरे कई खण गाड़ी अछि गाड़ी नहीं आम घरे केवल खंडे साइकिल अछि ए ना तमरो रास्ता कोड किटा प्लॉट अछि हमर किछि प्लॉट नहीं हमर घर दियो खंडे सेटा भी नहीं अच्छा तो बापर केता कोठा और कोठा घर नुह
ଚାଳ ଘର ଇନ୍ଦିରା ଆବାସ ବି ପାଇନ ସେଟା ଘର ପଡ଼ିଗଲେ କୋଲାଇ ପହଞ୍ଚା ହଉନି ମୋ ଭଉଣୀକୁ ପ୍ରେମ କରିବାକୁ ଚାଲି ଆସ କଥା ଟିକେ ଶୁଣନ୍ତୁ କଣ ଶୁଣେଇବେ କଣ ତୁ ମତେ ଶୁଣେଇବୁ ତୋ ଭଳିଆ ହଜାର ଟଙ୍କାଙ୍କୁ ମୁଁ ଦେଖିଛି ସେଟା ଘରେ ଖାଇବାକୁ ନଥିବ ପାଠ ସାଠ ପଢିନଥିବ ଛାଙ୍କା ନେଇ ଚାଲି ଆସିବେ ଝିଅକୁ ପଟେଇବାକୁ ଏଇ ତୁ ଅଙ୍ଗନବାଡି ଯାଇଛୁ ନା ଭଲ ଦଶା ଅଛି ତ ଭଉଣୀ ଜାହ୍ନବୀ କି ଭୁଲି ଯା ମୁଁ ଜାହ୍ନବୀ କି ଭୁଲି ପାରିବିନି ଭୁଲି ଯା ବଞ୍ଚିଯିବୁ ଭୁଲି ପାରିବିନି ଖାଇବିନି ତମେ ତାପରେ ଭାତ ଉଠତେ ଜାଣିଛ ସେ କିଏ ତାଙ୍କ ପରିଚୟ କଣ ତା ପରିଚୟ ସିଏ ଆଇଏଏସ୍ ଚୌଧୁରୀ ମହାପାତ୍ର କାଲି ରେଜଲ୍ଟ ବାହାରିଲା ଅଲ୍ ଇଣ୍ଡିଆ ର୍ୟାଙ୍କରେ ସେ ଟପ୍ 10 ରେ ଅଛନ୍ତି ତାଙ୍କୁ ମ୍ୟାନେଜ କରିବା ପାଇଁ ହଜାର ଇଚ୍ଛା କିଏ ଠିଆ ହେଇଛନ୍ତି ତମେ ତାଙ୍କ ଉପରକୁ ହାତ ଉଠେଇ ଦଉଛ ମୋ ବିଷୟରେ କିଛି କହିବା ଦରକାର ନାହିଁ ତମକୁ ଭଲ ପାଇବାର ପୁରସ୍କାର ମୁଁ ପାଇସାରିଛି ସବୁ ପାଇଁ ତ ଭୁଲ ତାଙ୍କରି ପାଇଁ ଜୟ ଆଜି ମନ କଷ୍ଟ କରୁଛନ୍ତି ନାଇଁ ଭୁଲଟା ତାଙ୍କର ନୁହଁ ଭୁଲଟା ମୋର ଜୟ ମୋର ପ୍ରଥମ ଭୁଲ ତମକୁ ଭଲ ପାଇବାର ନଥିଲା ମୋର ଦ୍ୱିତୀୟ ଭୁଲ ତମ ମ୍ୟାରେଜ ପ୍ରପୋଜାଲକୁ ଆକ୍ସେପ୍ଟ କରିବାର ନଥିଲା ସେମିତି କୁହନି ଅସୁଚ ନବୀ ଜୟ ତମ କୋଠା ଘରେ ରୁହ ମୁଁ ଆମ ଚାଳ ଘରକୁ ଯାଉଛି ମୁଁ ଆସୁଛି ଜୟ ମା ଛାଡ଼ି ଯାଅନି ଜୟ ମା କଥା ଶୁଣି କୁଆଡ଼େ ଯାଇଛ ଘରକୁ ଯାଉଛି ଘର କାହିଁ ଏଇଟା କାହା ଘର ଆପଣଙ୍କୁ ମୁଁ ତମ ନାଁରେ କବଳା କରିଦେବି କାହିଁ ବ୍ୟସ୍ତ ହଉଛ ଇଏ କିଏ କହିଲା ମୋର ଏକମାତ୍ର ଗେହ୍ଲି ଭଉଣୀ ମୁଁ ତାର ଭାଇ ତୁମ ହିସାବରେ ତୁମର ଶଳା ହେବି ଶଳା କଣ ଶଳା ହେବି କଣ ଶଳା ପୁରା ବଡ଼ ଶଳା ବଡ଼ ଭାଇ ଯଦି ଏ ଭାଇ ପ୍ରତି ତମର ଭଲ ପାଇବା ଥାଏ ଯଥେଷ୍ଟ ସମ୍ମାନ ଥାଏ ତାହେଲେ ତମେ ଏଠି ରହିବ ଆଉ ଯଦି ସମ୍ପର୍କ କାଟିଦେବାକୁ ଚାହୁଁଛ ତାହେଲେ ମୁଁ ଏଠି ଶୋଇଯାଉଛି ମୋ ଛାତି ଉପରେ ପାଦ ରଖି ଏ ଭାଇ କଣ କରୁଛ କହିଲେ ସେ ସେମିତିରେ ବି ରାଗିକି ଅଛନ୍ତି ଜୟ ଜୟ ମା କଥା ବାପାରେ କି ବାହା ଛଡ଼ା ମତେ କାନ୍ଦିଲ କଣ ପାଇଁ କଣ ହେଲା ମୋର ଭୁଲ ହେଇଯାଇଛି ମତେ କ୍ଷମା କରିଦିଅ ହାତ ଛାଡନ୍ତୁ କହୁଛି ହାତ ଛାଡ଼ିଦେଲେ କଣ କରି ପକେଇବି କିନ୍ତୁ ଭଉଣୀକି ବାହା ହବ ଭାଇ ତାଙ୍କର ଗାଡି ମଟର କିଛି ନାହିଁ କେବଳ ଖଣ୍ଡେ ସାଇକେଲ ଅଛି ସାଇକେଲଟା କବାଡ଼ିବାକୁ ଦେବି କାହିଁକି ଟାଟା ମୋଟର୍ସ ଗାଡି ଆସି ଠିଆ ହବ ତାଙ୍କ ବାପାଙ୍କର ସେମିତି କିଛି ଦାମିକା ପ୍ଲଟ ନାହିଁ ଘରଟିଏ ଖଣ୍ଡେ ଅଛି ରାସ୍ତା କରେ 6-7ଟା ପ୍ଲଟ କିଣିଲ ମୋର କୋଠା ଘର ନୁହଁ ଚାଳ ଘର ମାଟି କାନ୍ଥ କଣ ହେଇଗଲା ସେଠି ଏ ଯୋଉ ପ୍ଲଟ କିଣା ହବ କଣ ସେଠି 7 ବିଲ୍ଡିଂ ଯାଅ କିନ୍ତୁ ଆଉ କହିବିନି ମାରିକି ମୋ ଚହଳି ପଶି ତ କେତେ ଟୁକା ତାପରେ ବି କହୁଛ ଖରାପ ଭାବି ନବ ଏଇଟା ହଉଛି ବାହାଘର ପୂର୍ବରୁ ସୋଳା ବିଧା କିଛି ନଜର ନସନ ଭୁଲ କରିବା ତମର ଗୋଟେ ଅଭ୍ୟାସ ହେଇଗଲା ମିଳି କରିବାକୁ ଯଦି ଏତେ ଇଚ୍ଛା ତାହେଲେ ଆମ ଉପରେ ହାତ ଉଠୁଥିଲା କଣ ପାଇଁ ମୁଁ କଣ ଜାଣିଥିଲି ସେ ଆଇଏ ସବୁ ଶୁଣୁ କଣ ଭାବିଥିଲା ମୁଁ ଭାବିଥିଲି କୋଉ ଆକାଟା ଛତା ସମସ୍ତଙ୍କୁ ଗୋଟେ ନିକେତରେ ପକେଇ ଦଉଛ ନୁହଁ ପାଞ୍ଚ ଲୋକ କୋଣ କର